Thank you. Thank you. ዘያደነጹ ለሰማይ ከመ ዘይእዜ ክሡተ በአዕይንቲሁ ይሬኢ በስነነ ሞሠርት በሊኅ ወበነደ እሳት በላዒ። ዲዮቅልጥያኖስ ጸላኢ። መንክር ትዕግሥትከ ጊዮርጊስ መዋኢ። ሰላም። ሰላም። Thank you. Thank you. ነአምን። ጊዮርጊስ። አቡሁ ነአምን ዜናሁ ነአምን። ሰላም ለቀራንብቲከ አሐቲ ሥቃያት መዋዕለ ዓመታት 70 እስከ ጊዮርጊስ መዋኢ ለንግሥት ለነፍስየ ምስለ ነፍስከ ከመ ትረሲ። በከመ መጠቀ ለፀሐይ ወርኀ ገቢጸ ሰማይ። ጊዮርጊስ። ሰላም ለአእዛኒከ ጊዮርጊስ ረቡኒ። ህየንተ እዝንከ እዝነከ ይኩነኒ። ሰላም ለመላትሒከ እለ አውሐዛ ደመ ከመ ሞገድ አመ ዘወፅአ ርእስከ በሰይፍ ለያዕቆብ። ጊዮርጊስ ዕፁብ በውስተ ምክያድ ተማኅፀንኩ በስቃይከ ተወከፍከ በአፉ በእንተ ኃጢአትየ ይኩን ጻማከ። ሰላም ለአእናፊከ እለ ረሰያ ፍጉገ ምሥዋዐ ኦርቁ ጽንሐ መዓዛ ዘዐርገ። ወዘረድኤትከ ይኩን በአፉየ ዐሪገ። ጊዮርጊስ ሰማዕት ርኩሰ ሕማም ወተጽዕሮ ፈረስከ ዘትጼዐኖ እንዘ ያስካሕክሕ ለነዊነ ጸርየ ጊዮርጊስ በኢትንትግ በትሮ። ጊዮርጊስ ቅድሜከ ቆሜ በፍሥሐ ትጸግወኒ አምድየ ሲመ አቡከሰ ሕሊናየ በርሀ። ለግብፃዊት ወለት ማኅፈደ ዕራቁና ቤዘውካ ለነፍሰ ዚአየ እምእደ ጸራዊት መዓት እስመ ድንግልናከ ዘተረሰየት ምስማካ። ሰላም ለልሳንከ ዘነበበ ጽድቆ በስመ ኢየሱስ ክርስቶስ ቅድመ ዓላውያን በኢናፍቆ። ጊዮርጊስ ዕንቁ ለመንገለ ሥቃይ ጻሕቆ ልሳንየ ለውዳሴከ እስመ ረሰይከ መሰንቆ በመድልወ ስምከ ጸሐብነ ስምየ ወጽድቆ። ልሳንየ ለውዳሴ። Thank you. አፍቆ። መሰንቆ። እሺ፣ ቅዱስ ጊዮርጊስ፣ ጊዮርጊስ ዘስምዐ መዊት ጥርዐ፣ ለስምዐ መዊት ጥርዐ። ቅዱስ ጊዮርጊስ፣ ጊዮርጊስ ለስምዐ መዊት ለስምዐ። Yes.